ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ. ܫܠܡܝ ܥܡ ܚܘܒܝ ܩܐ ܟܠ ܒܢܝ̈ ܐܘܡܬܝ، ܐܝܟܐ ܕܝܢܐ ܓܘ ܕܐܗܐ ܬܒܝܠ ܒܚܝܐ. ܐܢܐ ܐܝܡܢ ܢܗܪܝܢ ܝܘܣܦܝ، ܦܦܝ ܝܠܗ ܒܢܝ̈ ܬܪܡܢܐ، ܐܒܫܠܡ ܝܘܣܦܝ، ܐܒܫܠܡ ܕܢܕܢܣܙ. ܡܬܐ ܕܬܪܡܢܐ ܝܠܗ ܩܘܪܒܐ، ܗܠܒܬ ܝܠܗ ܓܘ ܕܫܬܐ ܫܡܢܬܐ ܕܐܘܪܡܝ، ܝܠܗ ܩܘܪܒܐ ܕܡܬܘܬܐ ܕܟܪܓܘܫܐ ܘܡܬܐ ܕܓܘܠܦܫܢ، ܡܬܐ ܕܓܘܠܦܫܢ ܒܕܐܢܝ ܥܘܡܪ̈ܢܐ ܫܦܝܪ̈ܐ، ܕܐܢܝ ܕܘܢܓܐ ܚܡܬܐ ܛܢܢܐ ܒܥܕܢܐ ܐܝܬ ܗܘܐ ܠܗ. ܐܝܢܐ ܡܬܐ ܕܬܪܡܢܐ ܐܝܬ ܗܘܐ ܠܗ ܪܒܐ ܦܫܡܢܬܢ ܝܢ ܒܨܘܪܐ ܐܬܘܪ̈ܝܐ ܓܘܗ ܒܚܝܐ. ܐܝܢܐ ܡܬܐ ܕܓܘܠܦܫܢ ܐܝܬ ܗܘܐ ܠܗ ܟܠ ܐܬܘܪ̈ܝܐ ܣܗܡܐ ܙܘܕܐ ܒܚܝܐ ܓܘܗ. ܐܝܬܐ، ܐܝܬ ܠܝ ܬܪܝ ܐܚܘܢܘ̈ܬܐ ܒܫܡܐ ܕܐܕܝ ܘܐܕܘܝܢ. ܐܚܘܢܝ ܐܕܝ ܐܕܝܐ ܓܘ ܐܬܪܐ ܕܐܝܪܢ ܒܚܝܐ ܝܠܗ. ܐܚܘܢܝ ܐܕܘܝܢ ܦܫܡܢ ܓܘ ܐܬܪܐ ܕܐܡܪܝܟܐ ܪܚܩܐ ܝܠܗ ܡܢܢ ܒܚܝܐ. ܘܡܡܝ ܝܠܗ ܟܠܘܕܝܐ ܝܘܣܦܙܕܐ، ܕܡܬܐ ܕܣܛܠܘܒܐ. ܘܒܚܕܝܐ ܝܘܢ ܬܢܝܢ ܡܬܐ ܕܣܛܠܘܒܐ ܙܐ ܟܠ ܚܝܢܐ ܡܢ ܩܕܡܬܐ ܘܗܠ ܐܕܝܐ ܝܢܐ ܟܠ ܐܬܘܪ̈ܝܐ ܟܪ̈ܣܛܝܢܐ. ܚܕܐ ܡܬܐ ܝܠܗ ܪܒܐ ܫܦܝܪܬܐ. ܚܕܐ ܡܬܐ ܝܠܗ ܐܡ ܥܕܢܐ ܕܐܙܠܚ ܓܘܗ ܪܘܚܢ ܟܐ ܦܨܚܐ ܒܝܗ. ܣܒܒ ܐܡ ܥܕܢܐ ܕܦܠܛܚ ܟܠ ܟܘܬܢܐ ܥܠܘܠܢܐ ܡܘܝܕܠܐ ܒܠܫܢܐ ܕܓܢܢ، ܐܗܐ ܠܫܢܐ ܕܐܕܝܐ ܗܡܙܘܡܐ ܗܡܙܘܡܚ ܡܘܝܕܠܐ. ܐܝ ܙܐ ܝܠܗ ܩܘܪܒܐ 20 ܕܩܝܩ̈ܐ ܡܢ ܡܕܝܢܬܐ ܕܐܘܪܡܝ ܪܚܩܐ، ܘܡܬܝ ܬܪܡܢܐ ܝܠܗ ܩܘܪܒܐ 10، 15 ܕܩܝܩ̈ܐ ܪܚܩܐ. ܒܥܝܢ ܗܩܝܢܘܟܘܢ ܡܢ ܥܘܡܪ̈ܢܢ ܓܘ ܡܬܐ ܕܬܪܡܢܐ. ܥܘܡܪܐ ܕܡܪܝ ܥܒܕܝܫܘܥ ܐܝܬ ܠܗ ܬܪܝ ܫܪ̈ܘܬܐ ܓܘ ܫܢܬܐ. ܚܕ ܐܝܬ ܠܗ ܫܪܐ ܕܡܪܬܘܚܐ ܓܘ ܒܝܢܝܣܢܐ، ܚܕ ܐܝܬ ܠܗ ܫܪܐ ܕܕܘܟܪܢܗ ܓܘ ܬܫܪܝܐ. ܟܐ ܐܙܠܚ ܠܗ. ܘܦܪܝܐ، ܦܪܝܐ ܐܢܫ̈ܐ ܟܐ ܐܬܝ ܡܢ ܕܐܗܐ ܡܕܝܢܬܐ ܕܫܦܝܪܬܐ ܕܐܘܪܡܝ، ܡܢ ܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ ܟܐ ܐܬܝ ܠܕܐܗܐ ܫܪ̈ܘܬܐ ܕܡܬܐ ܕܬܪܡܢܐ. ܟܐ ܚܙܚ ܠܗ ܪܒܐ، ܟܐ ܚܕܚ ܒܝܗ، ܟܐ ܓܪܒܚ ܨܦܝܝ ܡܢܗ ܡܗܡܢܕܪܝ ܥܒܕܚ، پذیرایی ܥܒܕܚ. ܘܐܢܐ ܗܠܒܬ ܓܘ ܡܬܐ ܠܐ ܝܘܢ ܗܘܝܬܐ، ܐܝܢܐ ܐܡ ܥܕܢܐ ܕܩܝܛܐ ܐܙܠܚ ܗܘܐ ܠܡܬܐ، ܕܟܪܬ ܣܒܘܢܝ ܘܢܢܘܢܬܝ ܪܒܐ ܒܣܝܡܐ، ܪܒܐ ܚܘܒܢܐ، ܐܝܬ ܗܘܐ ܠܝ ܚܕܐ ܚܠܝܬܐ ܢܢܘܢܬܐ ܘܚܕ ܚܠܝܐ ܣܒܘܢܐ. ܐܡ ܥܕܢܐ ܕܐܙܠܚ ܗܘܐ ܬܡܐ ܪܒܐ ܒܚܘܒܐ ܩܒܠܝ ܗܘܐ ܠܢ ܒܫܝܢܐ. ܫܪܝ ܗܘܐ ܩܬܢ ܡܢ ܫܪܢܝܐ، ܡܢ ܗܘ ܡܢܕܝ ܕܩܕ ܐܝܬ ܗܘܐ ܠܗܘܢ ܓܘ ܡܨܝܬܐ ܩܐ ܕܝܢ ܝܠ̈ܐ ܙܥܘܪ̈ܐ، ܦܠܘܝܐ ܡܢܗ. ܗܪ ܟܐ ܗܘܚ ܗܘܐ ܬܡܐ ܛܒܘܠܐ. ܐܕܝܐ ܙܐ ܗܩܝܢܘܟܘܢ ܚܕܟܡܐ ܡܢ ܡܬܐ ܕܣܛܠܘܒܐ، ܡܢ ܡܬܐ ܕܡܡܝ. ܐܡܝܪܝ ܕܐܟܝ ܐܡܝܪܝ ܡܘܕܟܪܝ ܩܕ ܓܘ ܕܐܗܐ ܡܬܐ، ܟܠ ܚܝܢܐ ܕܐܗܐ ܡܬܐ ܝܢܐ ܟܪ̈ܣܛܝܢܐ. ܐܡ ܥܕܢܐ ܕܐܙܠܚ ܬܪ̈ܥܢܐ ܟܠ ܦܬܝܚܐ، ܐܪܚܐ ܕܡܢܐ ܗܘܚ، ܟܠ ܝܢܐ ܚܙܡܢ̈ܢ. ܘܐܢܝ ܚܕܝ ܒܝܢ، ܐܚܢܢ ܒܕܐܢܝ. ܒܢܝ̈ ܣܛܠܘܒܐ ܣܗܡܐ ܙܘܕܐ ܝܢܐ ܓܘ ܐܬܪܐ ܕܐܘܣܬܪܠܝܐ ܒܚܝܐ، ܩܕ ܟܡ ܣܢܬܢܝܢ ܝܢܐ ܣܗܡܐ ܙܘܕܐ ܚܙܡܢ̈ܐ ܕܡܡܝ، ܫܠܡܝ ܚܘܒܝ ܩܐ ܕܐܢܝ ܦܪܝܐ. ܓܘ ܐܬܪܐ ܕܐܡܪܝܟܐ ܗܡܘܢܐ ܒܚܝܐ ܝܢܐ، ܓܘ ܕܐܡ ܐܬܪܐ ܕܒܚܝܐ ܝܢܐ، ܐܢܝ ܙܐ ܫܠܡܝ ܚܘܒܝ ܩܬܝܗܝ. ܡܬܐ ܕܣܛܠܘܒܐ ܙܐ ܐܝܬ ܠܗ ܬܪܝ ܥܘܡܪ̈ܢܐ ܪܒܐ ܫܦܝܪ̈ܐ. ܐܝܬ ܠܗ ܥܘܡܪܐ ܕܡܪܝ ܓܝܘܪܓܝܣ، ܐܝܬ ܠܗ ܥܘܡܪܐ ܕܪܒܢ ܗܘܪܡܙܕ. ܐܢܝ ܙܐ ܕܟܪܝܗܝ ܟܘ ܕܘܟܐ ܝܠܗ، ܕܘܟܪܢܝܗܝ ܟܘ ܕܘܟܐ ܝܠܗ ܓܘ ܡܬܐ. ܐܕܝܐ ܕܥܪܢ ܐܠ ܙܥܘܪܘܬܐ ܕܓܢܝ، ܗܩܝܢܘܟܘܢ ܚܕܟܡܐ ܡܢ ܙܥܘܪܘܬܐ ܕܓܢܝ. ܩܕ ܐܝܬ ܗܘܐ ܠܝ ܚܘܒܐ ܕܐܘܡܬܢܝܘܬܐ، ܐܝܬ ܗܘܐ ܠܝ ܚܘܒܐ ܕܦܘܠܚܢܐ ܓܘ ܥܘܡܪ̈ܢܐ، ܠܐ ܒܬ ܦܘܬ ܕܐܡ ܥܕܬܐ ܕܗܘܝܢ ܗܘܐ. ܐܗܐ ܒܥܝܢ ܗܩܝܢ ܬܢܝܢ ܩܬܘܟܘܢ ܩܕ ܐܫܬܒܗܘܪܢ ܬܢܝܢ ܩܕ ܐܝܬ ܗܘܐ ܠܝ ܚܕ ܒܒܐ، ܝܥܢܝ ܐܝܬ ܠܝ ܚܕ ܒܒܐ ܝܡܐ ܟܡ ܚܘܒܢ̈ܐ، ܗܝܟ ܠܐ ܒܩܪܝ ܗܘܐ ܐܡ ܥܘܡܪܐ ܒܪܚܫܬܘܢ ܩܡ ܐܗܐ ܥܘܡܪܐ ܒܪܚܫܬܘܢ. ܟܐ ܗܘܚ ܗܘܐ ܗܕܡ̈ܐ ܕܐܢܝ ܥܘܡܪ̈ܢܐ، ܗܕܡ̈ܐ ܕܓܝܠܐ ܕܫܘܬܦܘܝܬ̈ܐ، ܟܐ ܦܠܚܚ ܗܘܐ، ܟܐ ܗܘܚ ܗܘܐ ܓܘ ܣܝܥܬܐ ܕܙܡܪܐ، ܟܐ ܗܘܝ ܗܘܐ ܓܘ ܣܝܥܬܐ ܕܬܐܬܪܐ ܕܐܢܝ، ܟܐ ܦܠܚܚ ܗܘܐ ܡܢ ܟܠ ܠܒܢ، ܟܠ ܚܘܒܢ. ܢܝܚܐ ܢܝܚܐ ܓܘܪܘܣ ܠܝ، ܗܘܐ ܠܝ ܓܘ ܗܕܡ̈ܐ ܕܓܝܠܐ ܕܡܘܬܒܐ، ܡܘܬܒܐ ܕܐܘܪܡܝ، أولين ܐܢ ܫܘܪܝܐ ܕܩܕ ܫܘܬܦܘܬܐ ܕܓܝܠܐ ܕܩܕ ܫܘܬܐܣ ܠܗ ܓܘ ܐܘܪܡܝ. ܗܘܐ ܠܝ ܓܘܗ، ܫܒܗܘܪܢ ܬܢܝܢ ܩܕ ܐܢ ܐܝܠܢ̈ܐ ܕܐܕܝܐ ܐܝܬ ܠܗ ܐܗܐ ܒܝܬܐ ܕܐܘܪܡܝ، ܕܪܬܐ ܕܒܝܬ ܡܘܬܒܐ ܕܐܘܪܡܝ، ܐܚܢܢ ܓܝܠܐ ܙܪܝܥ ܠܢ ܘܒܕܪܐ ܒܒܕܪܐ ܩܬܗ ܡܝ̈ܐ ܝܗܒܠ ܠܢ. ܘܗܝ ܥܕܢܬܐ ܝܗܘܐ ܬܓܒܪܢܐ ܕܡܘܬܒܢ ܠܐ ܝܢ ܒܚܠܛܐ ܪܒܝ ܣܪܓܘܢ ܣܠܝܡܢ، ܘܥܡ ܚܒܪ̈ܘܬܗ ܡܢܚܐ ܪܒܝ ܟܘܪܘܫ ܗܘܪܡܙ ܢܙܠܘ، ܒܫܡܢ ܬܢܝܢ ܐܢ ܐܚܪܢ ܚܒܪ̈ܘܬܐ ܠܐ ܝܘܢ ܒܬܟܪܐ، ܟܠ ܕܟܪܐ ܒܣܝܡܐ ܐܝܟܐ ܕܐܬܐ ܘܠܕܝܢܐ ܒܚܝܐ. ܚܪܬܐ ܐܢܐ ܐܬܐ ܠܝ ܙܘܘܓ ܠܝ ܥܡ ܒܪܙܘܓܝ ܒܒܓܢ ܠܙܪܝܢ، ܘܡܢ ܒܬܪ ܫܪܝܬܐ ܕܚܝܘܬܐ ܕܬܪܝ ܓܢܬܝܢ ܚܫ ܠܢ ܥܠ ܡܕܝܢܬܐ ܕܬܗܪܢ. ܬܡܐ ܙܐ ܬܘܪܘܢ ܩܕ ܐܝܬ ܠܢ ܚܘܒܐ ܕܦܠܚܢ̈ܐ ܓܘ ܫܘܬܦܘܝܬ̈ܐ، ܬܘܚܡܢ ܠܢ ܩܕ ܠܐ ܡܨܚ ܟܠܚ، ܓܪܓ ܡܢܕܪܫ ܗܘܚ ܓܘ ܕܐܢܝ ܫܘܬܦܘܝܬ̈ܐ. ܫܘܬܐܣ ܠܢ، ܗܘܐ ܠܢ ܓܘ ܚܕ ܫܘܬܦܘܬܐ ܣܦܪܝܬܐ ܩܕ ܕܟܪܗ ܒܣܝܡܐ ܡܢܚܐ ܪܒܝ ܗܢܝܒܠ ܐܠܚܣ، ܗܕܡܢ ܝܗܘܐ، ܪܒܝ ܫܡܥܘܢ ܒܝܬ ܝܫܘܥ، ܩܕ ܗܡܫܐ ܟܐ ܡܚܒܚ ܠܗ ܒܟܠ ܠܒܢ، ܣܒܒ ܒܟܠ ܕܐܢܝ ܫܢ̈ܐ ܕܐܝܬ ܠܗ، ܗܠܐ ܡܟܐ ܗܘܐ ܠܫܢܐ ܕܝܡܢ ܡܩܪܘܝܗ. ܘܥܡܢ ܝܗܘܐ ܕܘܣܬܐ ܐܚܪܢܐ ܪܒܝ ܦܠܘܪܐ ܩܓܪܝܢ، ܒܪܬܐ ܕܡܢܚܬܐ ܪܒܝ ܣܘܦܝܐ ܩܓܪܝܢ. ܘܕܘܣܬܢ ܐܚܪܢܐ، ܚܒܪܝܬܢ ܐܚܪܢܐ، ܕܟܬܘܪ ܫܡܝܪܡ ܕܘܝܕ ܦܘܪܝܢ. ܘܕܘܣܬܐ ܐܚܪܢܐ، ܗܝ ܥܕܢܬܐ ܐܝܬ ܗܘܐ ܠܢ ܚܒܪ̈ܘܬܐ ܐܚܪ̈ܢܐ ܓܘ ܕܗܝ ܫܘܬܦܘܬܐ، ܩܕ ܗܝ ܫܘܬܦܘܬܐ ܫܘܪܐ ܠܗ ܦܠܘܛܐ ܚܕ ܡܓܠܬܐ ܒܫܡܐ ܕܡܓܠܬܐ ܕܣܦܪܐ. ܒܬܪ ܚܕ ܡܬܚܐ ܡܓܠܬܐ ܕܣܦܪܐ ܩܕ ܫܘܪܐ ܠܗ ܦܠܛܐ، ܬܘܚܡܢ ܠܢ ܩܕ ܚܕ ܫܘܬܦܘܬܐ ܪܘܫܡܝܬܐ ܓܪܒܚ ܗܘܝ ܠܢ ܓܘ ܐܬܪܐ، ܩܕ ܡܨܚ ܟܬܒܘܢ̈ܐ ܙܐ ܦܠܛܚ. ܚܕ ܫܘܬܦܘܬܐ ܒܫܡܐ ܕܫܘܬܦܘܬܐ ܕܢܫ̈ܐ ܕܫܡܝܪܡ، ܐܚܢܢ ܪܘܫܡܐܝܬ ܥܒܝܕܐ ܠܢ ܓܘ ܐܬܪܢ. ܐܗܐ ܫܘܬܦܘܬܐ ܡܢܕܪܫ ܣܒܗܘܪܢ ܬܢܝܢ ܩܕ ܒܘܫܪܐ ܦܠܛܢܝ ܟܬܒܐ ܕܫܥܪ̈ܐ ܕܒܒܓܢ ܢܫܘܢܝ، ܫܥܪ̈ܐ ܕܒܒܓܢ ܠܙܪܝܢ، ܘܟܬܒܘܢ̈ܐ ܕܫܥܪ̈ܐ ܕܕܟܬܘܪ ܫܡܝܪܡ ܕܘܝܕ ܦܘܪܝܢ. ܐܕܝܐ ܙܐ ܓܪܘܒ ܠܗ ܩܕ ܦܠܛܐ ܠܗ CD ܕܙܡܪܬܢ ܡܘܚܒܬܢ ܒܝܘܠܬ ܣܪܓܝܙܝ، ܚܘܣܪܘܒܕܝ، ܚܘܣܪܘܐ ܕܡܕܝܢܬܐ ܕܣܠܡܣ. ܩܕ ܐܢܝ ܙܐ ܐܕܝܐ ܓܘ ܕܐܗܐ ܫܘܬܦܘܬܐ ܕܢܫ̈ܐ ܕܫܡܝܪܡ ܝܢܐ ܗܕܡ̈ܐ. ܥܡ ܕܘܣܬܢ ܐܚܪ̈ܢܐ، ܚܒܪ̈ܝܬܢ ܐܚܪ̈ܢܐ. ܡܝܩܪܬܐ ܢܗܪܝܢ، ܐܚܬܘܢ ܦܘܩܕ ܠܘܟܘܢ ܩܕ ܗܘܝܬܘܢ ܘܝܬܘܢ ܗܕܡ̈ܐ ܓܘ ܡܓܠܬܐ ܒܫܡܐ ܕܣܦܪܐ، ܡܢ ܒܬܪ ܗܕܐ ܡܓܠܬܐ ܕܣܦܪܐ ܫܚܠܘܦܐ ܝܠܗ ܥܠ ܫܡܝܪܡ، ܡܓܠܬܐ ܕܫܡܝܪܡ. ܡܢ ܒܬܪ ܗܕܐ ܒܐܬܝܐ ܝܬܘܢ ܠܐܘܪܡܝ، ܓܘ ܡܕܝܢܬܐ ܕܒܒܐ ܘܣܒܘܟܘܢ، ܩܕ ܠܐܟܐ ܒܪܝܬܘܢ ܓܘ ܐܘܪܡܝ. ܐܕܝܐ ܬܢܝܡܘܢ ܡܘܕܝ ܐܣܘܪܐ ܐܝܬܠܘܟܘܢ ܕܐܗܐ ܡܓܠܬܐ، ܡܘܕܝ ܗܝܪ̈ܝܬܐ ܥܒܕܐ ܝܬܘܢ، ܠܐ ܐܚܟܝ ܗܝܪ̈ܝܬܐ ܙܘܙܢܝ̈ܐ، ܗܝܪ̈ܝܬܐ ܒܬܚܡܢܬܐ، ܒܣܦܪܝܘܬܐ، ܘܒܡܢܕܝܢ̈ܐ ܐܚܪ̈ܢܐ. ܓܪܘܒܢ ܡܢ ܕܚܙܢ ܪܝܙܢ ܓܘ ܡܕܝܢܬܐ ܕܐܘܪܡܝ، ܒܝܘܡܢ̈ܐ ܕܝܗ ܕܐܝܬܠܢ، ܩܐ ܛܘܦܣܐ ܥܐܕܐ ܙܥܘܪܐ، ܚܘܪܙܐ ܕܥܐܕܐ ܓܘܪܐ، ܓܪܘܒܢ ܚܕ ܡܢܕܝ ܙܥܘܪܐ ܟܬܒܢ ܩܐ ܚܒܪ̈ܝܬܝ ܗܕܡ̈ܐ ܕܐܗܐ ܫܘܬܦܘܬܐ، ܡܚܐ ܫܕܪܢ ܩܬܝ، ܩܕ ܒܘܬ ܕܐܢܝ ܕܚܙܐ ܕܐܘܪܡܝ ܟܬܒܝ ܓܘ ܕܐܗܐ ܡܓܠܬܐ، ܩܕ ܐܝܬܠܢ ܗܕܟܐ ܟܬܝܒ̈ܬܐ ܓܘܗ. ܓܪܘܒܢ ܗܕܟܐ ܡܢܕܝܢ̈ܐ ܩܕ ܗܘ ܡܢܕܝ ܒܢܝܕܝ ܦܠܛ ܩܬܝ ܥܒܕܢ. ܡܝܩܪܬܐ ܢܗܪ. ܡܚܠܝܬܐ ܒܛܠܒܢ، ܐܙܐ ܡܙܝܕܢܐ. ܐܚܢܢ ܓܘ ܐܘܪܡܝ ܐܝܬܠܢ ܗܨܝܠܐ ܕܐܘܪܡܝ. ܓܪܘܒܢ ܙܐ ܗܬܡܢ ܡܢ ܕܐܗܐ ܗܨܝܠܐ ܕܐܘܪܡܝ ܩܬܝ ܒܥܕܢܐ ܫܕܪܢܐ، ܘܬܡܐ ܐܝܬܠܗܘܢ ܡܬܘܝܢܐ ܒܙܪ. ܒܙܪ ܕܥܐܕܐ ܙܥܘܪܐ، ܒܙܪ ܕܥܐܕܐ ܓܘܪܐ، ܐܢܝ ܚܒܪ̈ܝܬܝ ܒܡܨܝܬܐ ܕܓܢܝ ܡܙܝܘܕܢܐ ܠܕܐܗܐ ܗܨܝܠܐ ܕܐܘܪܡܝ، ܘܫܘܪܢܐ ܚܕ ܣܩܠܐ ܕܡܝܙ ܪܒܐ ܫܦܝܪܐ ܡܬܝ. ܝܥܢܝ ܓܘ ܬܢܝܬܐ ܗܨܝܠܐ ܕܐܘܪܡܝ ممكن ܐܢܝ ܒܢܝ̈ ܐܘܡܬܢ ܕܝܢܐ ܓܘ ܐܬܪ̈ܘܬܐ ܕܐܪܡܢܝܐ، ܪܘܣܝܐ، ܝܐ ܓܘܪܓܣܛܢ، ܠܐ ܦܪܡܝ ܝܢ ܒܢܝ̈ ܐܘܡܬܢ ܕܝܢܐ ܓܘ ܒܝܬ ܢܗܪܝܢ، ܗܨܝܠܐ ܓܘ ܬܢܝܬܐ ܝܥܢܝ ܛܥܘܢܝܬܐ ܕܐܝܠܢܐ. ܛܥܘܢܝܬܐ ܕܐܝܠܢܐ، ܗܝ، ܟܐ ܡܨܚ ܬܢܚ، ܠܐ ܐܚܟܝ ܛܥܘܢܝܬܐ ܕܐܝܠܢܐ، ܒܠܟܐ ܡܢ ܛܪܦܐ ܕܐܢܝ ܐܝܠܢܐ ܙܐ. ܛܪܦܐ ܒܣܝܡܐ ܕܥܢܒܐ. ܗܐ. ܗܐ. ܚܕ ܣܩܠܐ ܗܘܐ ܩܐ ܕܗܝ ܫܘܬܦܘܬܐ. ܫܘܬܦܘܬܐ، ܗܐ. ܡܝܩܪܬܐ ܢܗܪܝܢ، ܪܒܐ ܒܬ ܚܕܚ ܐܢ ܐܚܬܘܢ ܒܕܐܢܝ ܬܚܡܢܝܬ̈ܐ ܕܐܝܬܠܘܟܘܢ، ܒܕܐܢܝ ܪ̈ܙܐ ܪ̈ܝܙܐ ܕܐܝܬܢ ܠܐܟܐ ܓܘ ܡܕܝܢܬܐ ܕܐܘܪܡܝ، ܟܠ ܟܡܐ ܚܕ، ܩܐ ܕܗܘܐ ܒܨܝܕ ܗܓܝܢܐ ܐܬܘܪܝܐ، ܩܕ ܐܕܝܐ ܟܠ ܒܢܝ̈ ܐܘܡܬܢ ܓܘ ܟܠ ܕܘܢܝܐ ܒܚܙܝܘܟܘܢ ܝܢܐ، ܗܡܙܡܝܬܘܟܘܢ ܙܐ ܒܫܡܥܐ ܝܢܐ، ܘܒܟܬܒܝܬܘܢ ܩܬܢ ܒܐܝܩܪܐ ܓܘܪܐ، ܫܡܐ ܕܓܢܘܟܘܢ ܒܬ ܡܬܒܚ ܠܗܘܢ ܓܘ ܕܐܗܐ website. ܐܢ ܒܢܝ̈ ܐܘܡܬܢ ܐܚܪܢܐ ܟܠ ܐܝܟܐ ܕܝܢܐ، ܪܒܐ ܒܬ ܚܕܚ ܐܚܢܢ ܟܠܢ ܡܘܕܠܐ ܗܘܝ ܠܢ ܚܕ ܐܣܘܪܐ، ܝܗܒܚ ܐܝܕܐ ܒܐܝܕܐ، ܡܓܠܝܬܐ ܦܠܛܚ، website، ܟܠܢ ܟܠܫܚ ܪ̈ܙܐ ܪ̈ܝܙܢ، ܟܠ ܐܝܟܐ ܕܝܘܚ، ܓܡܥܚ ܠܗ ܠܚܕܕܐ، ܡܕܥܚ ܠܗܘܢ ܩܐ ܝܠܢ ܒܢܬܢ. ܒܬ ܚܕܝܢ ܐܢ ܡܨܢ ܐܗܐ ܫܘܠܐ ܥܒܕܢ، ܐܝܢܐ ܒܘܫ ܙܘܕܐ ܒܬ ܚܕܝܢ ܩܕ ܐܗܐ ܡܓܠܬܐ ܕܫܡܝܪܡ ܩܕ ܗܘ ܙܐ ܐܝܬܠܗ site، ܕܘܣܬ ܥܒܪܝ ܓܘ ܕܗܘ، ܗܝ site ܕܗܘ، ܗܝ ܡܓܠܬܐ ܩܪܝ ܠܗ. ܗܠܒܬ ܡܢ ܡܝܩܪܬܐ دكتور ܫܡܝܪܡ ܗܘܡܙܡܝ ܝܘܚ ܓܘ ܕܥܬܝܕ، ܒܬ ܓܪܒܚ ܐܗܐ website ܩܕ ܐܚܬܘܢ ܐܝܬܠܘܟܘܢ ܒܫܡܐ ܕܫܡܝܪܡ، ܐܘܦ ܐܝ ܒܚܕ ܦܨܠܐ ܡܬܚ ܠܗ ܓܘ ܕܐܗܐ website، ܐܢ ܐܢܫ̈ܐ ܕܥܒܪܐ ܝܢܐ ܓܘ ܕܐܗܐ ܗܓܝܢܐ ܐܬܘܪܝܐ، ܐܘܦ ܐܝ ܚܙܝ ܠܗ. ܝܥܢܝ ܒܕܐܗܐ ܦܨܠܐ ܐܚܢܢ ܝܗܒܚ ܐܝܕܐ ܒܐܝܕܐ، ܐܢܝ ܩܘܒܘܚܝܬ̈ܐ ܙܥܘܪ̈ܐ ܙܥܘܪ̈ܐ ܩܕ ܝܢܐ، ܓܡܥܚ ܠܗܘܢ ܚܕ ܕܘܟܬܐ، ܗܘܚ ܚܕ ܝܡܐ. ܗܡܘܢܐ ܝܘܢ ܗܘ ܝܘܡܐ ܙܐ ܒܬ ܐܬܐ. ܐܡܝܢ. ܐܢܐ ܙܐ ܗܡܘܢܐ ܝܘܢ.